ܒܩܝܡܬܗ ܚܝ̈ܐ ܘܛܘܒܐ ܕܡܫܬܪܝܢ. ܨܪܒܬ ܢܦܫܐ ܕܙܝܘܬܐ ܘܦܪܩܘܒܠ ܛܝܒܘܬܐ، ܬܘܕܝܬܐ ܕܠܐ ܦܘܠܩܐ، ܗܝܡܢܘܬܐ ܫܪܝܪܬܐ. ܒܛܘܠܝ ܛܗܪܐ ܕܫܡܐ، ܒܝܕܝ ܨܠܘܬܐ ܦܨܝܚܐ، ܥܕܬܐ ܟܬܐ ܡܫܒܚܬܐ، ܙܡܪܐ ܫܘܒܚܐ ܦܘܡ ܝܕܝ، ܝܫܘܥ ܡܠܟܐ ܙܟܝܐ. ܒܝܬܐ ܦܪܩܐ ܒܨܠܝܒܐ، ܨܦܐ ܒܫܘܦܪܐ ܐܒܗܬܐ، ܗܐ ܝܘܡܢܐ ܡܙܕܝܚܐ، ܒܐܪܒܥܐ ܦܢܝ̈ܬܐ ܕܥܠܡܐ. ܙܡܪ ܫܒܚ ܕܘܣ ܘܩܢܝܒܐ ܒܚܠܘܠܐ، ܒܥܕܬܐ ܟܬܐ ܨܒܬܐ، ܣܕܪܐ ܕܝܠܕ̈ܟ ܗܡ ܝܦܩܝ، ܩܘܕܫܝܗܘܢ ܡܪܬܟܘܢ. ܫܕܪ ܚܝܠܐ ܡܢ ܪܡܐ، ܘܢܚܬ ܘܫܪܪ ܘܗܝܟܠܐ، ܕܒܝܬ ܣܬܬܪܝܢ ܥܡ ܝܕ̈ܟ، ܡܢ ܨܢܥܬܐ ܕܪܚܝܠܐ. ܘܝܬܐ ܒܐܝܩܪܐ ܘܦܪܥܐ ܚܢܕܪܐ. ܥܕܬܐ ܨܘܢܢ ܡܫܝܚܐ، ܢܙܡܢ ܒܗܘ ܫܘܒܚܐ، ܗܠ ܫܪܝܐ ܒܢܘܚܐ، ܫܝܢܐ ܒܝܠܗ ܕܬܢܝܚܐ. ܢܫܪܘܢ ܝܕ̈ܐ ܒܢܝܚܐ، ܢܙܓܘܢ ܪܫܐ ܕܠܘܚܐ، ܘܩܘܘܢ ܒܫܒܝܚܐ، ܘܢܫܡܘܢ ܠܓܢܘܢܐ ܫܒܝܚܐ. ܠܥܠܡܝܢ ܐܡܝܢ. ܕܒܪܟ ܒܫܡܝܐ ܘܐܪܥܐ. ܫܡܐ ܣܓܝܕܐ ܘܡܫܒܚܐ ܕܬܠܝܬܝܘܬܟ ܡܫܒܚܬܐ ܒܟܠ ܥܕܢ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܪܝܐ ܡܢܘܢ ܡܪܝ ܡܫܠܚ ܡܢܘܢ ܫܩܘܪܐ ܩܕܝܫܐ. ܠܐ ܥܒܕ ܠܚܒܪܝ ܒܝܫܬܐ ܘܫܘܚܕܐ ܥܠ ܩܪܝܒܐ ܠܐ ܡܩܒܠ. ܝܡܝ ܠܚܒܪܝ ܘܠܐ ܡܙܟܝ، ܠܟܣܦܝ ܚܪܦܝܬܐ ܠܐ ܝܗܒ. ܫܒܚ ܠܡܪܝܐ ܒܩܘܕܫܗ، ܫܒܚܘ ܒܪܩܝܐ ܘܫܢܗ. ܫܒܚܘ ܒܩܠܐ ܕܩܪܢܐ، ܫܒܚܘ ܒܩܝܬܪ̈ܐ ܘܟܢܪ̈ܐ. ܫܒܚܘ ܒܣܛܐ ܫܡܥܐ، ܫܒܚܘ ܒܩܠܐ ܘܩܥܬܐ. ܫܒܚ ܠܡܪܝܐ ܟܠܟܘܢ ܥܡܡ̈ܐ، ܫܒܚܘ ܟܠ ܐܡܘ̈ܬܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܘܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܕܟܝܘܣ ܚܘܫܒܐ ܡܪܢ ܩܝܡܝܢ ܩܕܡ ܡܕܒܚܐ. ܥܠ ܐܦܝ ܟܠܗܘܢ ܥܘܕܪ̈ܢܝܟ ܘܛܝܒܘ̈ܬܐ ܘܕܠܘ̈ܬܐ ܕܡܬܦܪܥܝܢ، ܢܘܕܐ ܠܟ ܘܢܫܒܚܟ ܕܠܐ ܫܠܘܐ ܒܥܕܬܟ ܡܚܠܠܬܐ، ܡܠܝܬ ܟܠ ܥܘܕܪ̈ܢܝܢ ܘܟܠ ܛܘܒܝܢ، ܕܐܢܬ ܡܪܐ ܘܪܘܝܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܡܐ ܣܓܝܕܐ ܘܡܫܒܚܐ ܕܬܠܝܬܝܘܬܟ ܡܫܒܚܬܐ، ܢܬܒܪܟܘܢ ܒܣܡܐ ܗܠܢ ܣܡܝܢܐ ܠܐܝܩܪܟ، ܘܢܗܘܢ ܚܘܣܝܢ ܒܪܘܝܐ ܕܥܩܪ̈ܐ ܒܣܝܡ̈ܐ ܘܕܗܝܪ̈ܐ ܡܗܢܝܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܫܝܚܐ ܢܒܣܡܟ ܒܡܠܟܘܬܗ ܘܢܩܒܠ ܬܫܡܫܬܟ، ܛܝܒܘ ܕܚܢܢܐ، ܐܡܝܢ. ܐܫܝܓ ܕܟܝܐ ܐܝܬܝܕܝ ܘܬܟܪܟܬ ܠܡܕܒܚܟ ܡܪܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܘܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܐܢܬ ܝܘܬ ܡܪܝ ܒܫܪܝܪܘܬܢ، ܢܚܡܢܐ ܕܦܓܪܢ، ܘܐܢܬ ܝܘܬ ܦܪܘܩܐ ܛܒܐ ܕܓܢܬܢ، ܘܢܛܪܢܐ ܕܐܝܡܐ ܕܚܝܢ. ܘܠܘܟ ܝܐ ܡܪܝ ܕܝܢܢܐ ܝܘܚ ܕܡܘܕܚ ܘܣܓܕܚ ܘܚܩܪܚ ܟܠ ܥܕܢܐ، ܡܪܐ ܕܟܠ ܠܥܠܡܝܢ. ܕܩܘܕܫܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܬܪܚܡ ܥܠܝܢ. ܨܠܝ ܫܠܡܐ ܥܡܢ. ܩܕܝܫܐ ܘܚܩܝܪܐ ܘܚܝܠܢܐ ܘܠܐ ܡܝܘܬܐ، ܕܓܘ ܩܕܝܫ̈ܐ ܟܐ ܥܡܪ ܘܡܢܝܚ ܨܒܝܢܗ. ܡܦܪܦܘܠܐ ܝܘܚ ܕܘܪ ܡܪܝ ܘܦܚܠ ܘܕܪܚܡܐ ܥܠܢ ܐܝܟ ܥܕܬ ܕܟܠ ܥܕܢܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܨܠܝ ܫܠܡܐ ܥܡܢ. ܡܪܐ ܕܟܠ ܠܥܠܡܝܢ. ܚܘܦܪܐ ܠܪ̈ܚܡܐ ܡܬܘܡܝ̈ܐ ܕܩܡ ܫܕܪܝ ܠܘܟ ܠܟܣܠܢ، ܡܫܝܚܐ ܒܗܪܐ ܕܥܠܡܐ ܘܚܝ̈ܐ ܕܟܠ ܠܥܠܡܝܢ، ܐܡܝܢ. ܥܒܘܕ ܠܢ ܚܟܝܡܐ ܒܢܡܘܣܘܟ ܘܒܗܪܢ ܚܘܫܒܢ ܒܝܕܥܬܘܟ ܘܡܩܕܫ ܓܢܬܢ ܒܫܪܪܘܟ. ܘܗܒܠܢ ܕܗܘܚ ܡܨܝܬܢ̈ܐ ܠܗܡܙܡܢܘܟ ܘܡܬܡܡܢ̈ܐ ܠܦܘܩܕܢܘܟ ܟܠ ܥܕܢܐ، ܡܪܐ ܕܟܠ ܠܥܠܡܝܢ. ܒܗܪܢ ܐܢܐ ܠܡܠܝܠܐ ܒܝܕܥܬܐ ܕܪܒܘܬܐ، ܒܗܪܢ ܡܪܝ ܚܘܫܒܝ ܠܡܗܓܘܝܐ ܓܘ ܟܬܒܘܟ ܩܕܝܫܐ ܘܐܠܗܝܐ ܟܠ ܥܕܢܐ، ܡܪܐ ܕܟܠ ܠܥܠܡܝܢ. ܪܝܚܐ ܡܪܝ ܡܗܢܝܢܐ ܕܦܠܛ ܗܘܐ ܠܗ ܡܢܘܟ ܒܗܝ ܥܕܢܐ ܕܡܘܫܦܚ ܠܗ ܡܪܝܡ ܚܛܝܬܐ ܡܫܚܐ ܒܣܝܡܐ ܥܠ ܪܫܘܟ، ܗܪ ܗܘ ܪܝܚܐ ܦܐܫ ܚܒܝܛܐ ܒܕܐܢܝ ܒܣܡ̈ܐ ܕܡܬܘܒܐ ܝܘܚ ܠܐܝܩܪܘܟ ܘܠܦܘܚܠܐ ܕܓܢܗ̈ܬܢ ܘܕܚܛܝܬ̈ܢ، ܡܪܐ ܕܟܠ ܠܥܠܡܝܢ. ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܗܠܠܘܝܐ. ܠܡܘܬܐ ܣܓܕ ܘܡܝܬ ܘܚܝܐ ܘܩܡ ܠܫܡܝܐ ܣܠܡ. ܩܘܡ ܫܠܝܐ ܘܫܠܡ. ܫܠܡܐ ܥܡܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܡܬܝ. ܐܝܢܐ ܟܕ ܐܬܐ ܠܗ ܝܫܘܥ ܠܐܬܪܐ ܕܩܣܪܝܐ ܕܦܝܠܝܦܘܣ، ܡܒܩܪ ܗܘܐ ܠܬܠܡܝ̈ܕܗ ܘܐܡܪ: ܡܢܝ ܐܡܪܝ ܥܠܝ ܐܢܫ̈ܐ ܕܝܘܢ ܒܪܘܢܐ ܕܐܢܫܐ؟ ܐܝܢܐ ܐܢܝ ܐܡܝܪܗܘܢ: ܐܝܬ ܕܐܡܪܝ ܝܘܚܢܢ ܡܥܡܕܢܐ، ܐܝܢܐ ܐܚܪ̈ܢܐ ܐܠܝܐ، ܘܐܚܪ̈ܢܐ ܐܪܡܝܐ ܝܢ ܚܕ ܡܢ ܢܒܝ̈ܐ. ܐܡܪ ܐܠܝܗܝ: ܐܝܢܐ ܐܚܬܘܢ ܡܢܝ ܒܐܡܪܐ ܝܬܘܢ ܕܝܘܢ؟ ܓܘܘܒ ܠܗ ܫܡܥܘܢ ܟܐܦܐ ܘܐܡܝܪܗ: ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܓܘܘܒ ܠܗ ܝܫܘܥ ܘܐܡܝܪܗ ܐܠܗ: ܛܘܒܐ ܐܠܘܟ ܫܡܥܘܢ ܒܪܘܢܐ ܕܝܘܢܐ، ܕܒܣܪܐ ܘܕܡܐ ܠܐ ܓܠܐ ܠܗܘܢ ܐܠܘܟ، ܐܠܐ ܒܒܝ ܕܒܫܡܝܐ. ܐܘܦ ܐܢܐ ܒܐܡܪܐ ܝܘܢ ܐܠܘܟ، ܕܐܢܬ ܝܘܬ ܟܐܦܐ، ܘܥܠ ܕܐܝܐ ܟܐܦܐ ܒܬ ܒܢܢ ܠܥܕܬܝ، ܘܬܪ̈ܥܐ ܕܫܝܘܠ ܠܐ ܡܚܙܕܓܝ ܠܗ. ܐܠܘܟ ܒܬ ܝܗܒܢ ܩܕܝܠܐ ܕܡܠܟܘܬܐ ܕܫܡܝܐ، ܘܟܠ ܡܢܕܝ ܕܐܣܪܬ ܒܐܪܥܐ ܒܬ ܗܘܐ ܐܣܝܪܐ ܒܫܡܝܐ، ܘܡܢܕܝ ܕܫܪܬ ܒܐܪܥܐ ܒܬ ܗܘܐ ܫܪܝܐ ܒܫܡܝܐ. ܘܥܒܝܪܗ ܝܫܘܥ ܠܗܝܟܠܐ ܕܐܠܗܐ، ܘܦܘܠܛ ܠܗ ܠܟܠܝܗܝ ܐܢܝ ܕܝܗܘܘ ܙܒܢܐ ܘܡܙܒܘܢܐ ܓܘ ܗܝܟܠܐ، ܘܡܘܚܕܪܗ ܣܘܦܪ̈ܐ ܘܡܝܙܘܬ̈ܐ ܕܨܪܦܟܝ̈ܐ ܘܟܘܪ̈ܣܘܬܐ ܕܐܢܝ ܕܝܗܘܘ ܡܙܒܘܢܐ ܝܘܢ̈ܐ، ܘܐܡܝܪܗ ܐܠܝܗܝ: ܟܬܝܒܐ ܝܠܗ: ܒܝܬܝ ܒܝܬ ܨܠܘܬܐ ܒܬ ܦܐܫ ܩܪܝܐ. ܫܘܒܚܐ ܠܡܫܝܚܐ ܡܪܢ. ܦܩܕܘܢ ܬܘ ܡܢ ܐܣܪܐ. أصحاب السيادة، الأخوة المطارنة، حضرة بابا الشيخ، السادة المسؤولين المحترمون، وأعضاء الأحزاب والمؤسسات، كل باسمه ولقبه ومكانته الاعتبارية، أهلا وسهلا بكم ومشاركتكم إيانا في هذا اليوم اللي بيه نفتتح كنيسة، بالحقيقة هي قديمة ولكن بنيت من جديد، كنيسة مار قرياقوس ܐܘܝܘܠܝܛܐ ܐܡܐ. نصلي ونتضرع أن تكون صلاتهم مرافقة لنا دائما في حياتنا. أنا تعذروني، راح أكمل شوية كلمتين فقط للشعب، راح أكمل بلغتنا وبعدين أرجع مرة ثانية إلى العربية. ܐܒܗ̈ܬܐ ܥܠܢ̈ܐ، ܐܚܘܢܘ̈ܬܝ، ܒܒܘ̈ܬܐ ܟܗܢ̈ܐ، ܘܟܠܗ ܐܢܝ ܡܫܬܐܠܢ̈ܐ ܘܡܢ ܥܕܬ̈ܐ ܘܡܢ ܬܘܕܝܬ̈ܐ ܦܪ̈ܝܫܐ ܩܕ ܝܢܐ ܡܢܢ، ܪܒܐ ܒܫܝܢܐ ܐܬܐ ܠܘܟܘܢ. ܒܚܕܝܐ ܝܘܚ ܩܕ ܐܕܝܘܡ ܝܘܡܐ ܡܛܐ ܠܢ ܠܕܐܗܐ ܝܘܡܐ ܩܕ ܒܝܗ ܦܬܚܚ ܠܕܐܗܐ ܥܘܡܪܐ ܓܗܐ ܕܬܪܝ، ܥܘܡܪܐ ܚܕܬܐ ܕܡܪܝ ܩܘܪܝܩܘܣ ܝܘܠܝܛܐ ܐܡܐ، ܨܠܘܬܐ ܗܘܝ ܥܡ ܟܠܢ. ܐܕܝܘܡ ܗܕܟܐ ܩܪܐ ܠܢ ܓܘ ܐܘܢܓܠܝܘܢ ܡܘܚܒ̈ܝ، ܝܗܘܐ ܗܝ ܬܦܩܬܐ ܩܕ ܡܨܚ ܐܡܪܚ ܡܢ ܬܡܐ ܫܘܪܐ ܠܗ ܥܕܬܐ ܒܕܐܗܐ ܒܘܩܪܐ. ܐܝܡܢ ܕܡܫܝܚܐ ܒܘܩܪܗ ܡܢ ܫܡܥܘܢ ܟܐܦܐ، ܐܚܬܘܢ ܡܘܕܝ ܒܐܡܪܐ ܝܬܘܢ ܒܘܬ ܕܝܝ؟ ܐܢܐ ܡܢܝ ܝܘܢ؟ ܘܡܢ ܬܡܐ ܫܪܘܝܐ ܝܠܗ ܗܝܡܢܘܬܢ، ܘܡܢ ܬܡܐ ܫܪܘܝܐ ܝܠܗ ܥܕܬܐ ܕܡܫܝܚܐ. ܐܚܢܢ ܡܘܕܝ ܒܐܡܪܐ ܝܘܚ ܒܘܬ ܡܫܝܚܐ؟ ܡܫܝܚܐ ܡܢܝ ܝܠܗ ܒܘܬ ܕܝܢ؟ ܘܠܐܟܐ ܒܚܙܝܐ ܝܘܚ ܩܕ ܗܝܡܢܘܬܐ ܕܝܢ ܐܚܪܢܐ ܠܐ ܝܠܗ ܐܣܝܪܬܐ ܠܐ ܒܫܘܦܐ، ܠܐ ܒܥܕܢܐ، ܠܐ ܒܒܢܝܢܐ. ܣܒܒ ܒܢܝܢܐ، ܡܐܟ ܕܝܬܘܢ ܒܚܙܝܐ، ممكن ܝܠܗ ܦܐܫ ܚܘܕܬܐ، ممكن ܝܠܗ ܒܢܝܢܐ ܬܠܚ. ܐܝܢܐ ܗܝܡܢܘܬܢ ܕܝܠܗ ܒܢܝܬܐ ܓܘ ܒܢܝܢܐ ܕܠܒܘ̈ܬܢ، ܐܝܢ ܦܝܫܢܬܐ ܝܠܗ. ܐܝܢ ܐܘܦ ܚܕ ܠܐ ܡܨܐ ܕܫܩܠ ܠܗ ܡܢܢ. ܘܗܕܟܐ ܩܘܡ ܗܘܐ ܠܗ ܐܝܡܢ ܒܢܝ̈ ܝܣܪܝܠ ܒܕܝܪܐ ܝܗܘܘ، ܒܥܝ ܗܘܘ ܒܢܝ ܗܘܘ ܠܡܕܝܢܬܝܗܝ ܚܕܐ ܓܗܐ ܐܚܪܬܐ. ܢܒܝܐ ܢܚܡܝܐ ܢܦܝܠ ܠܗ ܩܡ ܩܕܡܝܗܝ، ܐܝܢܐ ܩܡ ܐܡܪ ܠܗ ܚܕ ܡܢܕܝ. ܐܡܝܪܗ ܩܕܡܝܬܐ ܓܪܓ ܫܪܥܬ ܕܐܠܗܐ ܝܠܦܚ ܠܗ، ܘܚܪܬܐ ܒܬ ܫܪܚ ܒܢܝܐ ܠܡܕܝܢܬܢ. ܘܐܗܐ ܡܕܘܥܢ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܡܘܚܒ̈ܝ. ܩܕ ܡܢܕܝ ܩܕܡܝܐ ܐܚܢܢ ܓܪܓ ܝܕܥܚ ܠܗ ܗܝܡܢܘܬܢ، ܓܪܓ ܝܕܥܚ ܠܗ ܟܬܒ̈ܢ ܩܕܝܫ̈ܐ، ܓܪܓ ܝܕܥܚ ܠܗ ܗܡܙܡܢ ܕܐܠܗܐ، ܘܒܢܝܢܐ ܕܟܐܦܐ ܪܒܐ ܒܗܣܢܝܘܬܐ ܒܬ ܒܢܐ. ܣܒܒ ܒܢܝܢܐ ܕܟܐܦܐ ممكن ܝܠܗ ܩܕ ܐܕܝܘܡ ܐܝܬܢ ܩܘܕܡܐ ܠܐ ܗܘܐ. ܐܝܢܐ ܒܢܝܢܐ ܕܗܝܡܢܘܬܐ ܡܐܟ ܕܐܡܝܪܝ ܝܠܗ ܗܡܫܐ ܓܘ ܠܒܘ̈ܬܐ. ܩܐ ܗܕܟ ܐܚܢܢ ܕܝܘܚ ܓܡܝܥܐ ܠܐܟܐ ܓܘ ܕܐܗܐ ܒܢܝܢܐ ܚܕܬܐ، ܩܕ ܫܟܝܪܐ ܫܡܐ ܕܐܠܗܐ ܡܛܐ ܠܗ ܠܚܘܬܡܐ، ܘܦܝܫܠܗ ܣܘܩܠܐ ܒܗܕܝܪܘܬܐ ܕܟܠ ܠܐܟܐ، ܘܩܕ ܓܡܥܚ ܒܨܠܘܬܐ ܘܚܕܪܘܢܐ ܕܦܬܘܪܐ ܕܡܪܝܐ، ܘܩܕ ܡܚܝܕܚ ܟܠܢ ܒܚܕ ܦܓܪܐ ܘܚܕ ܕܡܐ ܕܡܪܢ ܝܫܘܥ ܡܫܝܚܐ. ܩܕ ܒܐܬܝܐ ܝܠܗ ܒܚܕ ܥܕܢܐ، ܩܕ ܒܠܟܐ ܪܒܐ ܐܢܫ̈ܐ ܗܝܒܝ ܩܛܝܥܬܐ ܝܠܗ، ܪܒܐ ܐܢܫ̈ܐ ܣܩܝܕܐ ܝܢܐ، ܪܒܐ ܐܢܫ̈ܐ ܠܐ ܝܢܐ ܚܕܝܐ ܒܐܗܘܠܬܐ ܕܐܬܪܐ. ܐܝܢܐ ܐܝܟ ܐܢܫ̈ܐ ܡܗܘܡܢ̈ܐ ܐܚܢܢ، ܐܝܟ ܐܢܫ̈ܐ ܕܝܕܥܚ ܡܪܢ ܝܫܘܥ ܡܫܝܚܐ، ܗܡܘܢܐ ܝܘܚ ܩܕ ܐܚܢܢ ܗܪ ܓܪܓ ܓܘܓܚ ܒܗܝܡܢܘܬܢ، ܗܪ ܒܬ ܗܘܚ ܒܒܢܝܐ ܘܡܨܠܘܝܐ ܓܘ ܒܬܘ̈ܬܐ ܕܨܠܘܬܢ، ܓܘ ܥܘܡܪ̈ܢܢ، ܓܘ ܡܕܒܚܢ، ܐܚܢܢ ܗܡܫܐ ܒܬ ܗܘܚ ܦܝܫܢ̈ܐ، ܐܝܟ ܟܡܐ ܕܝܘܚ ܦܝܫܐ ܒܚܝܐ. ܩܐ ܗܕܟ ܓܡܥܬܢ ܐܕܝܘܡ ܘܦܬܚܬܢ ܕܐܗܐ ܥܘܡܪܐ ܐܕܝܘܡ، ܘܣܝܡܝܕܐ ܕܝܢܐ ܗܘܝܐ ܓܘ ܥܕܬ̈ܐ ܦܪ̈ܝܫܐ ܦܪ̈ܝܫܐ، ܟܠ ܐܢܐ ܡܕܘܥܐ ܝܢܐ ܩܕ ܡܝܙܠܬܐ ܕܥܕܬܐ ܗܝܟ ܥܕܢܐ ܠܐ ܝܠܗ ܟܠܝܬܐ ܓܘ ܟܠ ܚܕ ܐܗܘܠ ܕܝܠܗ ܥܒܝܪܬܐ ܓܘܗ، ܟܡܐ ܕܝܠܗ ܒܝܬܐ ܐܝܩܘܬܐ. ܩܐ ܗܕܟ ܐܘܦ ܐܚܬܘܢ ܡܘܚܒ̈ܝ ܒܢܘܢ̈ܐ ܕܡܬܐ ܕܦܝܪܘܙ ܐܘܐ، ܘܟܠ ܡܬܘ̈ܬܐ ܕܝܢܐ ܚܕܪ̈ܘܢܐ، ܡܩܘܝܬܘܢ ܓܢܘܟܘܢ ܗܡܫܐ ܒܗܝܡܢܘܬܐ، ܘܣܩܠܝܬܘܢ ܐܗܐ ܥܘܡܪܐ ܒܐܬܝܬܘܟܘܢ ܘܒܫܪܟܬܘܟܘܢ ܘܒܗܕܪܬܘܟܘܢ ܓܘ ܪ̈ܙܐ، ܓܘ ܨܠܘܬܐ، ܣܒܒ ܐܚܢܢ ܝܘܚ، ܐܚܢܢ ܒܪܢܫܐ، ܡܐܟ ܕܐܡܪ ܦܘܠܘܣ ܫܠܝܚܐ، ܘܚܪܬܐ ܐܘܦ ܡܪܝ ܦܛܪܘܣ ܝܐܡܪ ܓܘ ܐܓܪܬܐ ܩܕܡܝܬܐ، ܩܕ ܐܚܬܘܢ ܝܬܘܢ ܟܐܦ̈ܐ ܚܝ̈ܐ ܓܘ ܒܢܝܢܐ ܕܥܕܬܐ. ܐܚܢܢ ܝܘܚ ܗܘ ܒܢܝܢܐ ܫܪܝܪܐ ܕܒܢܝ ܠܗ ܠܥܕܬܐ. ܩܐ ܗܕܟ ܣܢܝܩܐ ܝܘܚ ܩܕ ܐܚܢܢ ܗܡܫܐ ܚܡܚ ܠܗ ܒܢܝܢܐ ܕܗܝܡܢܘܬܢ ܚܕ ܣܩܠܐ ܫܪܝܪܐ ܘܫܦܝܪܐ ܕܠܚܝܡܐ ܝܠܗ ܩܕ ܡܫܝܚܐ ܫܪܐ ܓܘܗ. ܩܐ ܗܕܟ ܐܢܐ ܒܕܝܪܢ ܩܕ ܗܕܝܐ ܡܩܪܘܢ ܚܕܟܡܐ ܩܘܒܠ ܛܝܒܘܬ̈ܐ، ܚܕܟܡܐ ܛܥܢܝܬ̈ܐ ܕܡܢܬܐ ܡܢ ܕܐܢܝ ܐܢܫ̈ܐ ܘܡܢ ܕܐܢܝ ܛܘܟܣ̈ܐ ܩܕ ܩܡ ܗܝܪܝ ܠܢ ܓܘ ܒܢܝܢܐ ܕܐܗܐ ܥܘܡܪܐ. أود أن أتقدم بالشكر أولا لنيافة الأسقف مار إسحاق يوسف لمتابعته بناء الكنيسة منذ اليوم الأول، ومن ثم إلى راعي الكنيسة حضرة الأب الفاضل أبريم يوانس والشماس حنا، اللي هم المسؤولين عن هذه الكنيسة، لجهودهم الحثيثة في متابعة مراحل البناء وإبداء ملاحظاتهم القيمة والتي ساعدت في إتمام عملية بناء الكنيسة. الشكر الأكبر أكيد إلى منظمة SOS الفرنسية اللي جاءت مساعدتها بالحقيقة مثل ما قلت في وقت عصيب، في وقت إنه المسيحيين، إحنا مرات شعب دا يعاني يمكن من الظروف الصعبة، دا يعاني من الأزمات المتكررة اللي دا تمر بيها البلد، ولكن المساعدة اللي قدمت لنا إياها المنظمة بالحقيقة إجت في وقت مناسب جدًا، حتى نقول للشعب إنه لا نزال إحنا باقين، ولا نزال إحنا دا نبني، ولا نزال إحنا راح نكمل نصلي بكنائسنا ونبني كنائسنا ونبني بيوتنا. لذلك شكرًا جزيلًا لمنظمة SOS. ربنا يبارككم ويوفقكم دائمًا في كل مساعيكم الخيرة. شكر وتقدير إلى مجموعة شركات كاب، اللي هم جيراننا بالحقيقة، لمساهمتهم في بناء سياج الكنيسة مع صب وترميم جميع مداخل الكنيسة والحديقة. اللي نشكرهم شكر جزيل بالحقيقة، اللي هم من منطلق مسؤوليتهم ومن شافوا أنه الشباب هنا دا يشتغلون بالكنيسة، هم تضامنوا وإجوا ورادوا أن يساعدوا، فبذلوا هم من عندهم بمجهودهم بالحقيقة، ليس فقط ماديًا، وإنما أيضًا بعثوا مهندسين اللي هم إجوا أشرفوا على الشغل هنا، لذلك نشكرهم شكرًا جزيلًا. شكر وتقدير إلى جميع أهالي القرية الذين في الخارج لمساهمتهم بدعم مالي ساعد في سد مصاريف البناء. شكر وتقدير إلى أهالي قريتنا بشيبها وشبابها، برجالها ونسائها، بأولادها وبناتها، قرية بيروزاوا، لدعمهم ومساندتهم في إتمام عملية بناء كنيسة القرية. شكر وتقدير لكل الخيرين الذين ساهموا ولو بجزء قليل من الدعم المالي والمعنوي في إكمال مشروع بناء الكنيسة. كل الشكر والتقدير لجوقة الكنيسة لما قدموه من أداء طيلة السنوات الماضية لحد هذا اليوم، وخلقهم الأجواء الروحية الجميلة أيام صلوات الرمش والقداديس، واللي هم لا يزالون مستمرين. في النهاية، لا يسعنا إلا أن نشكر جميع الحاضرين من المطارنة والأساقفة الأجلاء اللي نشكر حضورهم بالحقيقة. حضوركم هنا سيدنا هو دعم معنوي ودعم روحي أيضًا لأبناء القرية، لذلك أشكركم شكرًا جزيلًا لحضوركم. والآباء الأفاضل والشمامسة الأعزاء ورجال الدين من مختلف المكونات اللي نشكرهم أيضًا جدًا على حضورهم، وجميع المسؤولين الحكوميين والأجهزة الأمنية، وجميع أبناء شعبنا من مختلف قرى وقصبات ومدن شعبنا. شكرًا جزيلًا لكم، شكرًا ل SOS، شكرًا لشركة كاب، شكرًا لكل الذين شاركوا. اللي قدمتموه اليوم بالحقيقة يشجعنا أن نستمر برسالتنا، يشجع أولادنا أن يبقوا ويمتلئون بالرجاء اللي إنه دائمًا الخير لا يزال موجود، وإنه القادم ممكن أن يكون أحسن بهواية من اللي مضى. وهذا اللي دائمًا إحنا نصلي له، إنه القبر لم تكن له الكلمة الأخيرة، وإنما قيامة المسيح هي كانت الفرحة والكلمة الأخيرة. لذلك إحنا كل رجائنا إنه لا تزال الفرحة قادمة بإذن ربنا وبصلوات القديسين، صلاة مار قرياقوس، إن شاء الله راح تكون الأيام القادمة أفضل بمعونة ربنا. ما راح أختم لأنه أريد، أعتقد SOS عندهم كلمة المفروض يقدموها. تفضلنا، please، جان. Merci, merci beaucoup Saïna de nous accueillir, merci à Bouna, merci à tous les représentants de toutes les communautés qui sont présentes ici, merci aux habitants de Perozawa, merci à la chorale aussi de chanter et d'être présente aujourd'hui. شكرا سيدنا، شكرا جميع الحضور من مطارنة وكافة الحضور، شكرا لأبناء القرية، شكرا أيضا للجوقة ولكل ما قدمتوه من البداية. En 2023, SOS Chrétiens d'Orient a été sollicité pour reconstruire l'église de Perozawa et offrir un lieu de culte aux 60 familles chrétiennes de Perozawa. في عام 2023، SOS قررت بناء كنيسة ܒܝܪܘܙܘܐ، ܡܪܝ ܩܘܪܝܩܘܣ ܘܝܡܗ ܕܝܗ ܝܘܠܝܛܐ، ܬܐ ܐܢܫ̈ܐ ܕܒܝܪܘܙܘܐ، ܬܐ 60 عوائل، ܐܢܐ ܐܢܫ̈ܐ ܕܝܢܐ موجودين ܓܘ ܒܝܪܘܙܘܐ. Grâce à l'autorisation de Saïna et à la coopération de Abouna, nous avons pu mener à bien ce chantier. شكرا لدعم سيدنا ولدعم أبونا الفاضل ولدعم أبناء القرية في إنهاء هذا المشروع. SOS Chrétiens d'Orient est une ONG française fondée en 2013 à la suite de l'expansion territoriale de Daesh en Syrie et en Irak, avec un objectif, objectif numéro 1, d'aider les minorités à rester dans leur pays, en particulier les chrétiens d'Orient. SOS هي منظمة تم إنشاؤها في 2013. هدفها الوحيد، بعد أحداث داعش، هدفها الوحيد هو أن تساعد المسيحيين في الشرق الأوسط ولتواجدهم في الشرق الأوسط. Dans votre sermon, Saïna, tout à l'heure, vous avez dit que nous devons être le roc solide sur lequel nous devons bâtir l'Église. SOS Chrétiens d'Orient est et sera ce partenaire pour les chrétiens d'Orient, être ce roc solide sur lequel nous allons bâtir des fondations solides et les entretenir. مثل ما قال سيدنا، أن المسيحيين هم الحجر اللي تبني به الكنيسة، ولذلك منظمة SOS هي سوف تكون أيضا حجر لمساعدة مسيحيي الشرق الأوسط في تواجدهم. La construction de cette église a donc pu être possible grâce aux dons des Français, des chrétiens français qui ont participé à la construction de cette église. C'est un grand honneur aujourd'hui d'être avec vous pour l'inauguration de cette église et de prier tous ensemble. بفضل تبرعات العوائل المسيحية الفرنسية المتواجدة في فرنسا، بفضل تبرعاتهم تم إنشاء هذه الكنيسة، نشكرهم جميعا ونصلي جميعا معا. شكرا. Merci à Saïna, merci à Abouna, merci à toutes les communautés qui sont ici présentes. Merci à John, notre employé, qui a permis de mener à bien ce projet. Merci à Zodam Company. Merci au comité de l'église et à tous ceux qui sont présents aujourd'hui. نشكركم جميعا، بداية من سيدنا، ونشكر جميع الحضور مرة أخرى. نشكر جوني اللي هو كان يدير المشروع من طرف المنظمة، ونشكر أبناء القرية على مساعدتهم، نشكر جميع من ساهم في إنشاء هذا المشروع. ܐܦܣܩܘܦܐ ܘܥܠ ܟܠ ܥܒܕ̈ܐ ܕܫܡܫܬܘܢ، ܒܥܕܬܐ ܕܡܢܚ. ܒܝܘܟ ܡܪܝܐ ܐܠܗܐ ܚܝܠܢܐ، ܦܪܦܘܠܐ ܝܘܚ ܘܒܛܠܒܐ، ܡܟܡܠ ܠܥܡܢ ܛܝܒܘܬܘܟ، ܡܫܦܟ ܒܐܝܕܬܢ ܚܠܥܬܘܟ، ܘܪ̈ܚܡܐ ܘܚܢܢܐ ܕܐܠܗܘܬܘܟ ܗܘܝ ܠܦܘܚܠܐ ܕܓܢܗ̈ܐ ܕܛܝܦܘܟ، ܘܠܫܘܒܩܢܐ ܕܚܛܝܬ̈ܐ ܕܟܠܗ ܦܣܩܐ ܕܡܪܥܝܬܘܟ. ܓܘܒܝ ܠܘܟ ܒܛܝܒܘܬܘܟ ܘܒܪ̈ܚܡܘܟ، ܛܒܘ ܡܚܒܢܐ ܕܒܢܝ̈ܢܫܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܘܗܒܠܢ ܡܪܝ ܒܚܢܢܘܟ ܕܟܠܢ ܒܪܒܪܘܬܐ ܟܠ ܝܘܡܢ̈ܐ ܕܚܝܢ، ܕܡܪܕܝܚ ܠܐܠܗܘܬܘܟ ܒܦܘܠܚܢܐ ܛܒܐ ܕܙܕܝܩܘܬܐ، ܕܡܢܝܚܝ ܘܡܣܙܓܪܝ ܠܨܒܝܢܐ ܚܩܝܪܐ ܕܡܪܘܬܘܟ، ܘܦܝܫܚ ܡܘܚܫܚ̈ܐ ܒܗܝܪܬܐ ܕܛܝܒܘܬܘܟ، ܠܡܣܘܩܐ ܐܠܘܟ ܬܫܒܘܚܬܐ ܘܐܝܩܪܐ ܘܫܟܪܬܐ ܘܣܓܕܬܐ، ܟܠ ܥܕܢܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܢ ܕܫܩܝܠܐ ܠܗ ܡܥܡܘܕܝܬܐ ܐܠܗܐ ܡܪܐ ܟܠ ܗܘܐ ܥܡ ܟܠܢ ܘܟܠܢ ܒܛܝܒܘܬܗ ܘܒܪ̈ܚܡܐ ܘܠܥܠܡܝܢ ܐܡܝܢ. ܒܪܟ ܡܪܝ، صلوا عليه أخي. ܨܠܝ ܐܫܬܐ ܡܥܡܕܢ، ܨܠܘܬ ܕܘܟܪܢܐ ܕܐܒܗ̈ܢ ܩܬܘܠܝܩ̈ܐ ܘܐܦܣܩܘܦ̈ܐ ܘܕܟܠܗܘܢ ܩܫܝܫ̈ܐ ܘܡܫܡܫܢ̈ܐ ܘܒܬܘܬ̈ܐ ܘܒܬܘܠܬ̈ܐ ܘܕܟܠܗܘܢ. ܒܢܝ̈ܢ ܘܒܢܬ̈ܢ ܘܕܟܠܗܘܢ ܡܠܟ̈ܐ ܡܗܝܡܢ̈ܐ ܪ̈ܚܡܐ ܠܡܫܝܚܐ ܘܕܟܠܗܘܢ. ܢܒܝ̈ܐ ܘܫܠܝܚ̈ܐ ܘܕܟܠܗܘܢ ܣܗܕ̈ܐ ܘܡܘܕܝܢ̈ܐ ܕܐܚܢܢ ܘܕܟܠ ܐܬܪܐ. ܐܠܗܐ ܚܕܪ ܠܗܘܢ ܒܩܝܡܬܐ ܕܡܢ ܒܝܬ ܡܝ̈ܬܐ، ܢܝܠܬ ܠܢ ܥܡܗܘܢ ܣܒܪܐ ܛܒܐ ܘܡܢܬܐ ܘܝܪܬܘܬܐ ܕܚܝ̈ܐ ܡܠܟܘܬܐ ܕܫܡܝܐ. ܡܢ ܓܒܐ ܕܟܠܝܗܝ ܐܢܝ ܕܝܢܐ ܚܝ̈ܐ ܘܐܢܝ ܕܝܢܐ ܡܝ̈ܬܐ، ܦܝܫܐ ܝܠܗ ܡܘܩܪܒܐ ܐܗܐ ܩܘܪܒܢܐ، ܦܐܫ ܩܒܝܠܐ ܡܢ ܚܛܝܘܬܝ ܩܡ ܒܝ ܡܨܡܢܬܐ ܕܓܘܪܘܬܘܟ ܡܪܢ ܒܦܬܘܬ̈ܐ ܓܠܝ̈ܐ. ܡܫܝܚܐ ܡܩܘܐ ܗܡܙܡܢܘܟܘܢ ܘܡܩܒܠ ܛܥܘܢܝܬ̈ܐ ܕܣܦܘ̈ܬܘܟܘܢ ܘܡܦܚܠ ܓܢܗ̈ܐ ܘܚܛܝܬ̈ܐ ܕܟܠܝܗܝ ܐܢܝ ܕܡܨܝܬܝ ܐܠܘܟܘܢ. ܒܪܟ ܡܪܝ، ܒܪܟ ܡܪܝ، ܐܚܝ صلوا عليه. ܒܚܘܒܐ ܫܠܡܐ ܘܗܝܡܢܘܬܐ ܕܫܪܪܐ، ܢܫܡܫ ܠܡܘܗܒܬܐ ܕܠܘܬܐ. ܘܢܣܩ ܠܟ ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܘܣܓܕܬܐ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܫܠܡܐ ܥܡܟܘܢ. ܘܚܠܦ ܟܠܗ ܝܠܕܐ ܕܥܕܬܐ ܫܘܠ ܡܣܒܐ ܕܩܘܪܒܢܐ ܗܢܐ ܬܚܕܡܝܗܝ، ܘܐܟܠܬ ܟܠܗܘܢ ܥܒܕ̈ܐ ܘܐܡܗ̈ܬܐ ܩܝܡܝ ܚܕܡܐ ܒܥܕܢܐ ܗܢܐ. ܐܟܠܬ ܟܠܗܘܢ ܘܐܟܠܬ ܟܠܢ ܢܬܩܪܒܢ ܩܘܪܒܢܐ ܗܢܐ ܠܥܠܡܝܢ ܐܡܝܢ. ܢܘܕܐ ܘܢܘܥܐ ܘܢܬܟܫܦ ܟܠܢ ܕܟܝܐܝܬ ܘܚܢܝܩܐܝܬ ܠܡܪܝܐ. ܩܘܡ ܫܦܝܪ ܚܘܪ ܥܝܢ̈ܐ ܕܡܣܬܪܢ ܒܪܙܐ ܕܚܝܠܐ ܕܡܬܩܕܫܝܢ. ܟܗܢܐ ܩܪܐ ܘܕܢ ܨܠܐ ܕܗܘ ܡܣܥܝܘܬܗ ܫܠܡܐ ܢܣܓܐ ܠܟܘܢ. ܐܠܟܢ ܥܝܢܝܟܘܢ ܦܬܚ ܘܪܥܝܢܟܘܢ ܦܬܘܚ ܠܫܡܝܐ. ܠܥܠܡܝܢ ܐܡܝܢ. ܒܣܡ ܠܘܟ ܡܪܢ ܘܐܠܗܢ، ܥܛܪܐ ܡܗܢܝܢܐ ܕܡܩܪܘܒܐ ܝܘܚ ܠܘܟ ܩܡ ܡܕܒܚܘܟ ܩܕܝܫܐ ܓܘ ܗܝܟܠܘܟ ܝܩܝܪܐ، ܘܗܘܐ ܠܚܕܘܬܐ ܕܫܡܘܟ ܩܕܝܫܐ، ܘܕܦܘܚܠܐ ܕܪ̈ܓܘܬܘܟ ܘܕܡܪܥܝܬܘܟ. ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܫܝܚܢ ܚܝܠܟ ܬܥܒܕ ܨܒܝܢܐ ܒܐܡܝܢܘܬ. ܡܫܝܚܢ ܣܠܟ ܡܠܟܘܬܟ ܡܠܟܘܬܐ ܕܫܡܝܐ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܘܚܘܒܐ ܕܐܠܗܐ ܐܒܐ، ܘܫܘܬܦܘܬܐ ܕܪܘܚܐ ܕܩܘܕܫܐ، ܬܗܘܐ ܥܡ ܟܠܢ ܗܫܐ ܘܚܘܪܙܘܢ ܘܠܥܠܡ ܥܠܡܝܢ. ܐܡܝܢ. ܢܗܘܘܢ ܡܕܥܝܟܘܢ. ܩܘܪܒܢܐ ܠܐܠܗܐ ܡܪܐ ܟܠ ܡܦܩܪܐ. ܘܥܡ ܟܪ̈ܘܒܐ ܩܕܝܫ̈ܐ ܘܣܪ̈ܦܐ ܪ̈ܘܚܢܐ، ܣܓܕܬܐ ܠܡܪܘܬܟ ܡܩܪܒܝ. ܟܕ ܛܥܝܢ ܘܡܫܒܚܝܢ ܕܠܐ ܫܠܘܐ ܘܩܪܝܢ: ܗܢܐ ܠܗܢܐ ܘܐܡܪܝ: ܛܝܒܘܬܐ. ܘܥܠ ܟܠܗܘܢ ܥܘܕܪܢܝܟ ܘܛܝܒܘܬܟ ܕܠܘܬܢ، ܢܣܩ ܠܟ ܬܫܒܘܚܬܐ ܘܐܝܩܪܐ، ܬܘܕܝܬܐ ܘܣܓܕܬܐ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܡܠܐܝܟ̈ܘܢ ܨܠܘ ܫܠܡܐ ܗܘ ܡܪܢ ܘܐܠܗܢ ܣܒܒ ܠܢ ܒܨܘܪܬܐ ܡܚܝܢܝܬܐ، ܟܠܗ ܕܟܝܘܬܐ ܘܩܕܝܫܘܬܐ ܕܢܒܝ̈ܐ ܘܕܫܠܝܚ̈ܐ ܘܕܣܗܕ̈ܐ ܘܕܡܘܕܝܢ̈ܐ ܘܕܐܦܣܩܘܦ̈ܐ ܘܕܡܠܦܢ̈ܐ ܘܕܩܫܝܫ̈ܐ ܘܕܡܫܡܫܢ̈ܐ ܘܕܟܠܗܘܢ ܒܢܝ̈ ܥܕܬܐ ܩܕܝܫܬܐ ܩܬܘܠܝܩܝ، ܐܝܢܐ ܕܒܦܪܫܢ ܒܪܘܫܡܐ ܚܝܐ ܕܡܥܡܘܕܝܬܐ ܩܕܝܫܬܐ. ܘܐܦ ܚܢܢ ܡܪܝ، ܘܐܦ ܚܢܢ ܡܪܝ، ܘܐܦ ܚܢܢ ܡܪܝ. ܐܘܢ ܐܬܐ ܡܪܝ. ܢܘܕܐ ܠܟ ܘܢܫܒܚܟ ܕܠܐ ܫܪܒܐ. ܒܥܝܬܐ ܦܪܝܩܐ ܕܒܕܢܝ ܝܩܝܪܐ ܕܡܫܝܚܐ، ܦܘܡܐ ܦܬܝܚܐ ܘܦܐ ܓܪܝܬܐ. ܦܘܡܐ ܦܬܝܚܐ ܘܦܐ ܓܠܝܬܐ. ܒܪܟ ܡܪܝ، ܒܪܟ ܡܪܝ. ܡܩܪܒܐ ܠܢ ܡܪܢ ܘܐܠܗܢ ܡܪܚܡܢܘܬܐ ܕܛܝܒܘܬܘܟ ܠܟܣ ܕܐܢܝ ܐܪ̈ܙܐ ܝܩܝܪ̈ܐ ܘܩܕܝܫ̈ܐ، ܡܚܝܢ̈ܐ ܘܐܠܗܝ̈ܐ، ܟܠܐ ܘܚܫܝܚ̈ܐ. ܩܪܒܐ ܠܢ ܡܪܢ ܘܐܠܗܢ ܡܪܚܡܢܘܬܐ ܕܛܝܒܘܬܘܟ ܠܟܣ ܕܐܢܝ ܐܪ̈ܙܐ ܝܩܝܪ̈ܐ ܘܩܕܝܫ̈ܐ، ܡܚܝܢ̈ܐ ܘܐܠܗܝ̈ܐ، ܟܠܐ ܘܚܫܝܚ̈ܐ. ܩܪܒܐ ܠܢ ܡܪܢ ܘܐܠܗܢ ܡܪܚܡܢܘܬܐ ܕܛܝܒܘܬܘܟ ܠܟܣ ܕܐܢܝ ܐܪ̈ܙܐ ܝܩܝܪ̈ܐ ܘܩܕܝܫ̈ܐ، ܡܚܝܢ̈ܐ ܘܐܠܗܝ̈ܐ، ܟܠܐ ܘܚܫܝܚ̈ܐ. ܫܘܒܚܐ ܠܟ ܡܪܝ. ܫܘܒܚܐ ܠܟ ܡܪܝ. ܫܘܒܚܐ ܠܟ ܡܪܝ. ܕܩܘܕܫܐ ܗܘܝܐ ܥܡ ܟܠܢ. ܗܫܐ ܘܚܘܪܙܘܢ ܘܠܥܠܡ ܥܠܡܝܢ. ܟܠܢ ܒܕܚܠܬܐ ܘܐܝܩܪܐ ܢܩܪܘ ܠܪܙܐ ܕܦܓܪܗ ܘܕܡܗ ܝܩܝܪܐ ܕܦܪܘܩܐ. ܒܛܘܠܬܢ ܓܪܝܚ ܐܝܕܝ̈ܐ ܕܐܠܗܐ، ܦܓܪܐ ܡܝܘܬܐ، ܢܦܫܐ ܡܠܝܬܐ ܘܝܬܘܥܬܢܝܬܐ ܘܠܐ ܡܝܘܬܐ، ܗܝܓܗ ܡܢ ܒܢܝ̈ܢܫܐ ܢܣܒ. ܘܒܬܪ ܟܠ ܡܕܒܪܢܘܬܐ ܕܚܠܦܝ ܪܫܝܬ ܕܟܝܢܢ، ܕܙܩܝܦܐ ܐܦܣܝ ܡܢ ܒܝܬ ܡܝ̈ܬܐ ܩܡ، ܗܝܓܗ ܠܫܡܝܐ ܐܣܬܠܩ. ܘܨܠܘܬܐ ܕܚܪܬܐ ܘܚܫܐ ܕܦܘܪܫܢܐ، ܝܫܘܥܬܐ ܒܪܙܐ ܕܥܕܬܐ، ܗܝܓܗ ܣܒܪܐ ܕܬܝܒܘܬܐ. ܘܡܪܒܝܢܢ ܣܓܠܘܬܐ ܘܦܬܘܬ̈ܐ ܓܠܝ̈ܐ. ܘܒܗܝ ܦܪܣܝܐ ܕܡܢܘܟ ܒܪ̈ܚܡܐ ܦܝܫܠܗ ܝܗܒܠܬܐ ܐܠܢ، ܕܟܠܢ ܒܒܪܒܪܘܬܐ ܩܪܚ ܠܘܟ ܘܗܕܟܐ ܐܡܪܚ: ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܕܐܬܐ ܡܠܟܘܬܟ، ܢܗܘܐ ܨܒܝܢܟ ܐܝܟܢܐ ܕܒܫܡܝܐ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ ܐܝܟܢܐ ܕܐܚܢܢ ܫܒܩܐ ܠܚܝܒܝܢ. ܘܠܐ ܬܥܠܬ ܒܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ، ܡܠܟܘܬܐ ܕܝܠܗ ܠܡܪܚܡܢܘܬܐ ܕܛܝܒܘܬܘܟ. ܠܐ ܡܪܝ، ܠܐ ܡܪܝ ܡܥܒܪܬ ܠܢ ܠܓܘܪܒܐ، ܐܠܐ ܦܪܩ ܘܦܨܝ ܠܢ ܡܢ ܒܝܫܐ ܘܚܝܠܘ̈ܬܗ. ܡܢ ܒܝܫܐ ܘܚܝܠܘ̈ܬܗ. ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܥܘܫܪܐ ܘܓܢܒܪܘܬܐ ܘܫܘܠܛܢܐ ܒܫܡܝܐ ܘܒܐܪܥܐ، ܐܕܝܐ ܘܒܟܠ ܙܒܢܐ ܘܠܥܠܡ ܥܠܡܝܢ. ܫܠܡܐ ܥܡܟܘܢ. ܩܘܕܫܐ ܠܩܕܝܫ̈ܐ ܝܐܦ ܫܠܡܘܬܐ. ܒܒܘ̈ܬܐ ܥܠܡ̈ܐ، ܐܒܗ̈ܬܐ ܟܗܢ̈ܐ، ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܡܬܐ ܕܦܝܪܘܙܐ ܘܡܝܩܪ̈ܐ ܡܢ ܛܘܟܣܐ ܕSOS، ܘܠܐ ܝܘܢ ܒܝܕܥܝܐ ܐܚܪܢܐ ܡܢܝ ܦܝܫܐ ܝܢܐ ܐܪ̈ܚܐ، ܒܣ ܟܠܘܟܘܢ ܐܬܝ ܫܡܫܝܢܐ ܘܡܢܕܪܫ ܗܘܝܬܘܢ ܒܣܝܡ̈ܐ ܩܐ ܫܪܟܬܘܟܘܢ ܡܢܢ ܓܘ ܕܐܗܐ ܝܘܡܐ ܡܚܕܝܢܐ. ܠܙܡ ܝܠܗ ܩܕ ܡܡܛܢ ܩܐ ܕܝܘܟܘܢ ܫܠܡܐ ܘܒܘܪܟܬܐ ܘܨܠܘܬܐ ܕܒܒܐ ܡܥܠܝܐ، ܩܕܝܫܘܬܐ ܕܡܪܝ ܐܘܐ ܬܠܝܬܝܐ ܩܬܘܠܝܩܐ ܦܛܪܝܪܟܐ، ܩܕ ܩܒܠ ܩܒܠܘܬܐ ܠܐ ܗܘܐ ܠܗ ܡܢܢ ܐܕܝܘܡ، ܣܒܒ ܐܘܢ ܝܠܗ ܓܘ ܚܕ ܚܙܘܩܝܐ ܪܥܝܝܐ ܓܘ ܐܡܪܝܟܐ ܘܩܐ ܟܢܕܐ ܒܬ ܐܙܠ ܩܘܪܒܐ ܥܕܢܐ ܐܢ ܡܪܝܐ ܒܣܡܐ ܠܗ. ܨܠܘܬܐ ܕܩܕܝܫ̈ܐ ܗܘܝ ܡܢܗ ܘܗܝܪܝ ܠܗ ܓܘ ܚܠܡܬܐ ܕܝܠܗ ܒܥܒܕܗ ܩܐ ܥܕܬܐ. ܒܥܝܢ ܡܢܕܪܫ ܐܡܪܢ ܠܘܟܘܢ ܟܠܘܟܘܢ ܗܘܝܬܘܢ ܒܣܝܡ̈ܐ ܪܒܐ، ܡܪܝ ܩܒܠ ܝܘܢ ܐܢܐ ܩܕ ܟܠܗ ܐܗܐ ܦܘܠܚܢܐ ܡܐܟ ܕܐܡܝܪ ܗܘܐ ܠܝ ܓܘ ܫܪܝܬܐ ܕܥܒܪܬܝ ܩܐ ܡܕܝܢܬܐ ܕܕܗܘܟ، ܩܕ ܡܒܝܘܢܐ ܪܒܐ ܛܥܘܢܝܬ̈ܐ ܒܬ ܩܛܦܢ. ܐܘܐ ܝܗܘܐ ܚܕ ܡܢ ܕܐܢܝ ܛܥܘܢܝܬ̈ܐ ܕܫܡ ܩܕܡܝܐ، ܩܕ ܝܗܘܐ ܡܛܝܐ، ܫܟܝܪܐ ܫܡܐ ܕܐܠܗܐ، ܒܡܗܘܡܢܘܬܐ ܕܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܡܬܐ، ܕܩܫܘܟܘܢ، ܕܫܡܫܘܟܘܢ، ܘܠܐ ܒܥܝܢ ܡܕܟܪܢ ܫܡܢ̈ܐ ܕܘܙܘܬܐ، ܣܒܒ ܐܢ ܡܘܕܟܪܝ ܫܡܢ̈ܐ، ܚܕܟܡܐ ܕܐܡܪܝ ܚܕܟܡܐ ܠܐ ܡܘܕܟܪܘ. ܐܝܢܐ ܐܠܗܐ ܒܪܟ ܠܘܟܘܢ ܟܠܘܟܘܢ، ܐܘܦ ܚܕ ܡܢܘܟܘܢ ܡܐܟ ܕܐܡܪܝ ܗܕܪܬܘܟܘܢ ܠܐܟܐ ܘܫܪܟܬܘܟܘܢ ܝܠܗ ܚܕ ܚܠܡܬ ܪܒܐ ܓܘܪܬܐ، ܝܠܗ ܚܕ ܚܘܒܐ ܪܒܐ ܓܘܪܐ ܩܐ ܥܕܬܐ، ܩܐ ܡܫܝܚܐ، ܩܐ ܗܝܡܢܘܬܐ ܕܝܘܟܘܢ. ܐܠܗܐ ܒܪܟ ܠܘܟܘܢ، ܚܝܠܐ ܕܐܠܗܐ ܗܡܫܐ ܓܘ ܚܕܘܝܬ̈ܐ ܓܡܥܚ ܓܘ ܕܐܝܐ ܡܬܐ، ܐܠܗܐ ܡܢܬܐ ܡܢܘܟܘܢ، ܢܛܪ ܝܠܘܟܘܢ ܒܢܬܘܟܘܢ، ܘܚܙܚ ܠܘܟܘܢ ܗܡܫܐ ܗܕܟܐ ܒܕܐܗܐ ܚܕܘܬܐ. ܡܢ ܒܬܪ ܗܠܒܬ، ܡܢ ܒܬܪ ܡܐ ܕܚܬܡܚ ܠܐܟܐ ܒܬ ܥܒܪܚ ܓܘ ܐܘܢܐ، ܐܒܗ̈ܬܐ ܥܠܡ̈ܐ ܘܒܒܘ̈ܬܐ ܟܗܢ̈ܐ ܟܠܗ ܒܬ ܡܫܪܟܝ ܡܢܢ. ܗܘܝ ܒܣܝܡ̈ܐ، ܗܘܝ ܒܣܝܡ̈ܐ ܟܠ ܐܢܝ ܐܢܫ̈ܐ ܕܚܘܟܡܐ ܕܫܘܪܟ ܠܗܘܢ، ܐܦܢ ܕܠܐ ܗܘܐ ܠܗ ܦܪܣܬ ܩܕ ܣܦܪܝ ܗܘܘ ܡܢܢ، ܐܝܢܐ ܡܢܕܪܫ ܩܘܒܠܛܝܒܘܬܐ ܓܘܪܬܐ ܐܝܬ ܠܢ ܐܘܦ ܡܢ ܕܐܢܝ. ܐܠܗܐ ܒܪܟ ܩܐ ܟܠܘܟܘܢ، ܘܒܚܝܠܐ ܕܐܠܗܐ ܗܘܝܬܘܢ ܗܡܫܐ ܚܘܡܝܐ ܣܠܡܬ ܘܚܕܝܐ. ܐܠܗܐ ܒܪܟ ܠܘܟܘܢ. ܒܬ ܩܪܚ ܛܟܣܐ ܕܚܘܣܝܐ، ܛܠܒܚ ܦܘܚܠܐ ܩܐ ܚܛܝܬ̈ܢ، ܩܕ ܗܘܚ ܚܫܝܚ̈ܐ ܠܫܩܠܐ ܦܓܪܐ ܘܕܡܐ ܛܝܡܢܐ ܕܡܪܢ ܝܫܘܥ ܡܫܝܚܐ. ܐܠܗܢ ܛܒܐ ܘܡܠܝܐ ܪ̈ܚܡܐ، ܐܠܗܢ ܛܒܐ ܘܡܠܝܐ ܪ̈ܚܡܐ، ܕܥܠ ܟܠ ܫܦܝܚܬܐ ܝܠܗ ܛܝܒܘܬܗ ܘܡܪܚܡܢܘܬܗ. ܡܫܦܚ ܘܡܨܠܝ ܝܐ ܡܪܝ ܚܢܢܐ ܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ ܘܚܕܡܝܬܘܟ، ܘܫܚܠܦ ܠܗܘܢ ܒܣܒܪܐ ܕܚܘܕܬܐ ܕܡܢܕܪܫ ܠܚܝ̈ܐ ܕܬܝܒܘܬܐ، ܘܚܕܬ ܒܓܘܝܗܝ ܪܘܚܘܟ ܩܕܝܫܐ، ܕܒܝܗ ܦܝܫ ܠܗܘܢ ܚܬܝܡ̈ܐ ܠܝܘܡܐ ܕܦܘܪܩܢܐ، ܘܕܟܝ ܘܬܡܙ ܠܗܘܢ ܒܚܢܢܘܟ ܡܢ ܟܠܗ ܟܦܠܘܬܐ ܕܒܣܪܐ ܘܕܪܘܚܐ، ܘܡܩܘܝ ܣܒܪܐ ܕܗܝܡܢܘܬܝܗܝ ܒܗܝܪܬܐ ܕܛܝܒܘܬܘܟ، ܘܡܕܪܣ ܓܘܓܝܬܝܗܝ ܒܐܘܪ̈ܚܬܐ ܕܙܕܝܩܘܬܐ، ܘܡܒܣܡ ܠܗܘܢ ܥܡ ܩܕܝܫ̈ܐ ܓܘ ܡܠܟܘܬܘܟ ܒܡܩܘܝܬܐ ܕܣܒܪܐ ܕܗܝܡܢܘܬܝܗܝ ܕܣܝܡܬ ܒܢܝܐ، ܘܒܘܣܡܐ ܕܪ̈ܙܘܟ ܡܦܚܠܢ̈ܐ، ܘܚܝܠܢ ܠܗܘܢ ܒܗܝܪܬܐ ܕܪ̈ܚܡܘܟ ܕܢܛܪܝ ܦܘܩܕܢܘܟ، ܘܡܟܡܠܝ ܠܨܒܝܢܘܟ ܠܡܘܕܘܝܐ ܘܠܣܓܕܐ ܘܠܚܩܪܐ ܠܫܡܘܟ ܩܕܝܫܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܨܠܝ ܫܡܥܢ. ܛܝܒܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡܟ ܘܥܡܢ ܘܥܡܢ ܣܒܒ ܡܠܟܘܬܐ ܕܫܡܝܐ ܠܥܠܡܝܢ. ܐܡܝܢ. ܫܒܚ ܠܐܠܗܐ. ܐܬܝܘܬܐ ܩܕܝܫܬܐ، ܒܩܨܝܐ ܝܘܚ ܠܕܐܗܐ ܟܝܟܐ ܘܒܐܡܪܚ ܗܘܐ ܒܪܝܟܐ ܥܘܡܪܐ ܕܡܪܝ ܩܘܪܝܩܘܣ ܠܡܬܐ ܕܦܝܪܘܙܐ، ܘܒܚܝܠܐ ܕܐܠܗܐ ܗܘܐ ܥܕܬܐ ܕܒܘܪܟܬܐ ܩܐ ܡܬܐ ܘܩܐ ܟܠܗ ܡܬܘܬ̈ܐ ܘܫܘܦܢ̈ܐ ܕܚܕܪ̈ܘܢܐ. ܐܠܗܐ ܒܪܟ ܠܘܟܘܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܡܝܢ.